ବହୁତ ଦିନ ତଳର କଥା, ଥରେ ଆକାଶରୁ ଗୋଟିଏ ଅସୁର ଓ ଅସୁରୁଣୀ ପୃଥିବୀ ପୃଷ୍ଠକୁ ଆସିଲେ। ସେ ଦୁଇ ଜଣ ରାତିରେ ଗୋଟିଏ ଗାଁକୁ ଗଲେ। ସେତେବେଳକୁ ଗାଁର ସମସ୍ତ ଲୋକ ଶୋଇସାରିଥିଲେ। ହଠାତ୍ ଅସୁର ଅସୁରୁଣୀକୁ କହିଲା, ଅସୁରୁଣୀ, ମତେ ଯାହା ଲାଗୁଛି ଏ ଗାଁରେ ବହୁତ ଲୋକ ବାସ କରୁଛନ୍ତି। ଆମେ ଏ ଗାଁରେ ରହି ଗୋଟି ଗୋଟି କରି ମଣିଷ ମାରି ଖାଇବା, ବୁଝିଲୁ? ସେଥିପାଇଁ ଆମକୁ ମଣିଷ ରୂପ ଧାରଣ କରିବାକୁ ପଡିବ, ଯେମିତିକି କାହାର ବି ସନ୍ଦେହ ହବନି। ଠିକ କହିଲା, ଆମେ ଭିକାରୀ ରୂପ ଧାରଣ କରି ଲୋକମାନଙ୍କୁ କଞ୍ଚା ରକ୍ତ ପିଇବା, ବହୁତ ମଜା ଆସିବ। ଏହା ଭାବି ଦୁଇ ଭୂତ ଭିକାରୀ ରୂପରେ ପରିଣତ ହୋଇଗଲେ। କିଛି ସମୟ ପରେ ସକାଳ ହେଲା। ଦୁଇ ଭୂତିଆ ଭିକାରୀ ସେ ଗାଁ ପାଖରେ ଥିବା ଏକ ଚାନ୍ଦିନୀ ପାଖରେ ବସି ଭିକ ମାଗିବାକୁ ଲାଗିଲେ। ସେ ଗାଁରେ ବଗୁଲା ନାମକ ଗୋଟିଏ ପିଲା ତାର ବାପ ମା ସହ ରହୁଥିଲା। କିଛି ସମୟ ପରେ ବଗୁଲା ସେ ରାସ୍ତା ଦେଇ ଯାଉଥିଲା। ହଠାତ୍ ସେ ଦେଖିଲା ଦୁଇ ଭିକାରୀ ଏକ ଚାନ୍ଦିନୀ ପାଖରେ ବସି ଭିକ ମାଗୁଛନ୍ତି। ବଗୁଲା ଦୁଇ ଭିକାରୀଙ୍କୁ ଦେଖି ତା ମନରେ ବହୁତ ଦୟା ଆସିଲା। ତେଣୁ ସେ ନିଜ ଘରୁ କିଛି ଖାଦ୍ୟ ଆଣି ସେ ଦୁଇ ଭିକାରୀଙ୍କୁ ଦେଲା ଓ କହିଲା, ଅଙ୍କଲ, ତୁମ ଦୁଇ ଜଣଙ୍କ ଲାଗି କିଛି ଖାଦ୍ୟ ଆଣିଛି, ତୁମେ ଦୁଇ ଜଣ ମିଶି ଖାଇଦିଅ। ଏହା କହି ବଗୁଲା ସେଠୁ ଚାଲିଗଲା। ଅସୁର ବଗୁଲାର ଡୌଲ ଡାଉଲ ଚେହେରାକୁ ଦେଖି ତାକୁ ମାରି ଖାଇବାକୁ ଚିନ୍ତା କଲା ଓ ଅସୁରୁଣୀକୁ କହିଲା, ଆରେ ସେ ଛୁଆଟା ତ ଭଲ ବୁଲୁବୁଲିଆ ହୋଇଛି, ତାକୁ ଯଦି ଆମେ ମାରିଦବା ଏହାର ମାଂସକୁ ଆମେ ପାଞ୍ଚ ଦିନ ଯାଏ ଖାଇବା, ବହୁତ ମଜା ଆସିବ। ଏହା କହି ଦୁଇ ଭୂତ ବଗୁଲାକୁ ଅପେକ୍ଷା କରି ରହିଲେ। କିନ୍ତୁ ବଗୁଲା ସେଦିନ ଆଉ ତାଙ୍କ ପାଖକୁ ଆସିଲା ନାହିଁ। କିଛି ସମୟ ପରେ ରାତି ହେଲା। ଅସୁର ଓ ଅସୁରୁଣୀ ନିଜର ଭୟାନକ ରୂପରେ ପରିଣତ ହୋଇଗଲେ। ହଠାତ୍ ଅସୁର କହିଲା, ଅସୁରୁଣୀ, ମତେ ଜୋରେ ଭୋକ ଲାଗିଲାଣି, ଏ ଗାଁ ଲୋକେ ଆମକୁ ପଇସା ଦେଇଛନ୍ତି, ଏ ପଇସା ବା ଆମେ କଣ କରିବା, ଆମକୁ ରକ୍ତ ଓ ମାଂସ ଦରକାର, ମୋ ସହିତ ଚାଲ ଏ ଗାଁ ଭିତରକୁ ଯିବା, ଯାହାକୁ ପାଇବା କଞ୍ଚା ଖାଇବା। ଏହା କହି ଅସୁର ଓ ଅସୁରୁଣୀ ସେ ଗାଁ ଭିତରକୁ ଗଲେ। ସେତେବେଳକୁ ଗାଁର ଲୋକେ ଖାଇ ପିଇ ଶୋଇ ପଡିଥିଲେ। ଗାଁଟା ପୁରା ଶୂନଶାନ ହୋଇଯାଇଥିଲା। ହଠାତ୍ ଅସୁର ଚାଲି ଚାଲି ବଗୁଲାର ଘର ଝରକା ପାଖକୁ ଗଲା ଓ ଦେଖିଲା ବଗୁଲା ଖଟ ଉପରେ ଶୋଇଛି। ହେଲେ ଅସୁର ବଗୁଲାର କିଛି ବି କରିପାରୁନଥିଲା। ହଠାତ୍ ଗୋଟିଏ କୁକୁର ଅସୁରକୁ ଦେଖି ଭୁକିବାକୁ ଲାଗିଲା। କୁକୁରର ଭୁକିବା ଆବାଜ ଶୁଣି ଅସୁର କହିଲା, ଆରେ ଏ କୁକୁର ଏତେ ଜୋରେ ଭୁକୁଛି, ଯଦି ଗାଁ ଲୋକେ ନିଦରୁ ଉଠିଯିବେ ଆମେ ଦୁଇ ଜଣ ଧରା ପଡିଯିବୁ, ରହରେ କୁକୁର, ତତେ ଆଗ ଖାଇବି। ଏହା କହି ଅସୁର ସେ କୁକୁରଟିକୁ କଞ୍ଚା ଖାଇଗଲା। କୁକୁରକୁ ଖାଇ ଅସୁରର ପେଟ ପୁରିଗଲା। ଅସୁର ହସି ହସି କହିଲା, ଯା ହେଉ, ପେଟ ପୁରା ପୁରିଗଲା, କାଲି ଯେମିତି ବି ହେଉ ସେ ଛୁଆକୁ ମାରି ଖାଇବି, ତାପରେ ଏ ଗାଁ ଲୋକଙ୍କ ପାଳି। ଏହା କହି ଅସୁର ଅସୁରୁଣୀ ଚାଲିଗଲେ। ତା ପର ଦିନ ଅସୁର ଅସୁରୁଣୀ ସେ ଚାନ୍ଦିନୀ ପାଖରେ ବସି ବାବୁଲାର ଆସିବା ବାଟକୁ ଅନେଇ ବସିଥାନ୍ତି। ଦେଖୁ ଦେଖୁ ସନ୍ଧ୍ୟା ହୋଇଗଲା। ହେଲେ ବାବୁଲା ସେଦିନ ସେମାନଙ୍କ ପାଖକୁ ଆସିଲା ନାହିଁ। ଅସୁର ଅସୁରୁଣୀ ସେଦିନ ଦିନ ସାରା ଭୋକରେ ଥିଲେ। ହଠାତ୍ ଅସୁରୁଣୀର ମୁଣ୍ଡରେ ଗୋଟିଏ ଆଇଡିଆ ଆସିଲା। ତେଣୁ ସେ ଅସୁରକୁ କହିଲା, ଆଇଡି, ସେ ଛୁଆ ବୋଧେ ଆଜି ଆସିବନି, ମୋ ମୁଣ୍ଡରେ ଗୋଟିଏ ଭଲ ଆଇଡିଆ ଅଛି, ଯାଉଛି ମୁଁ କାନ୍ଦିବାର ଅଭିନୟ କରିବି, ମୁଁ ଜାଣିଛି ସେ ଛୁଆଟା ବହୁତ ଦୟାଳୁ, ସେ ନିଶ୍ଚିତ ମୋ କାନ୍ଦ ଶୁଣି ଏଠାକୁ ଆସିବ, ତାପରେ ଆମେ ଦୁଇ ଜଣ ତାକୁ ମାରି କଞ୍ଚା ଖାଇବା, ବୁଝିଲ? ଏହା କହି ଅସୁରୁଣୀ କାନ୍ଦିବାକୁ ଲାଗିଲା। ଠିକ ସେହି ସମୟରେ ବଗୁଲା ଝରକା ପାଖରେ ବସି ପାଠ ପଢୁଥିଲା। ହଠାତ୍ ତାକୁ କାନ୍ଦିବାର ଶବ୍ଦ ଶୁଣାଗଲା। ତେଣୁ ସେ ଅନ୍ଧାରରେ ଚାଲି ଚାଲି ସେ ଚାନ୍ଦିନୀ ପାଖକୁ ଗଲା ଓ ଦେଖିଲା ସେ ଭିକାରୁଣୀ କାନ୍ଦୁଛି।
बगुला भिकारुणी को कहिला कोन पई कांदु जंती तुम्हारा कोन होई बगुला रो कथा सुन भिकारुणी ती तार असली रूप परे परिणत होई गला ओ हसी हसी कहिला अरे मूर्ख छुआ आमो दुई जन को बहुत भूख लागुची तानु आज तोके आमे खाइबू ए सुजोग को आमे बहुत दिन हला अपेक्षा करितिलु आज के सुजोग आसी की तू आज आमरी हातरे मरिबू असुरुनी एहा कहिछि कि नाही असुर बगुला को खाइबो बोली धरि पकाइला बगुला एहा देखि बहुत डरि गला ओ से कोन करिबो कि छि भी बुझी पारु नथला हटात ता मुंडरे गोटे बुद्धि जुटिला तेणु से असुर को कहिला असुर भाई मते छाड़ी दियो मते मारी खाओ नहीं आज हम घरे भलो स्वादिष्ट छेली मांस रंदा होई छी मते छाड़ी दियो मु तुम लागि स्वादिष्ट छेली मांस आनिबी तुमे दुई जना मन भरी खाइबो एहा सुनी असुर मनरे छेली मांस खाइबा पाई बहुत लोभ आसिला तेणु से बगुला को कहिला अरे बा छेली मांस आ बढ़िया हैला हौ ठीक अछि तू आमो लागि छेली मांस आने मते छेली मांस खाइबा को बहुत मजा लागे मो पार्टी रु लाल बाहरी लानी आउ हां दादी मो लागि तू मांस न आनिबो तबे तो ते ओ तो बाप मां को पंचा गिरी जीबी बुझलु ए हा कही असुर बगुला को छाड़ी देला बगुला तार घर को आसी रंधा जाई थीबा छेली मांस को एक बड़ हांडी रे पुराई सेथिरे विष मिसेई देला ओ से असुर पाख को जाई सेमान को से विष पड़ी थीबा छेली मांस को खाइबा को देला असुर असुरुनी मांस देखी बहुत खुशी होई गले ओ से छेली मांस को खाइबा को लागिले हटात से विष मांस खाई दुई जन कर मुंड बुलेबा को लागिला ओ असुर असुरुनी तळे गळी पड़िले असुर तळे पड़ी छटपट होई कहिला अरे दुष्ट ए मांस रे कोन मिसाइछु मो मुंड झिम झिम करि दउची कह तू कोन मिसाइछु आ मु निश्वास नै पारुनी मु तते छाड़िबिनी कह कह कोन मिसाइछु ए हसुई बगुला हसी हसी कहिला ए मूर्ख असुर मते खाइबु एथर नाम न उठा मुए मांस रे विष मिसाई जाइछली ठीक सही समय रे असुर असुरुनी कर चित्कार सुनी गाँ र समस्त लोक पदा को बाहरी आसिले ओ बगुला गाँ लोक मान को सब कथा कहिला बगुला रो कथा सुनी किछि गाँ लोके आसी से असुर असुरुनी को सेई थारे ही जाई देले ओ बगुला को प्रशंसा कले